ခုတင်ဆက်ပေးသွားမှာကတော့ဆရာကြီးဦးဖိုးကြားရဲ့ငွေမျက်နှာဆိုတဲ့ဝတ္ထုတူဖြစ်ပါတယ်။အင်းမားချန်နယ်မှတင်ဆက်သူကျမအေမီဖြစ်ပါတယ်။တင်ဆက်သမျှအသစ်တွေကိုသိရအောင် Subscribe လုပ်သွားပါအောင်နော်။ခေကောင်မညီကိုဟိုပတ်ဆံဝါလာကြီးကရင်းနေပါလားအေးညီတော့ကော်တာပဲ။အောင်မဲဒီတနာယူရစ်ထုတ်ကြီးတေကန်နီးကြီးကိုငါကဘာလို့ရမှာလဲယုတ်ကြီးကလည်းဖြစ်နေလိုက်တာမပြောသည်ပြောပြောကိုခွေးနှင်းထားသလိုပဲငါကပဆန်ကိုဂယူဆိုင်တာမဟုတ်ဘူးအေ့တည့်ရဲ့လားညီကမကြွားပါနဲ့ပဆန်ဟာပဆန်အေ့မှတ်ထားပဆန်ရဲ့အားကိုညီတွေ့တော့မှတည်မင်းညီပယ်နီးနဲ့မှပဆန်အားကိုမခံနိုင်ဘူးကြည့်ပါလားကိုဇင်းနာကမရှင်ဟာဘာဖြစ်သွားသလဲ။ခလေးငါရောက်အဖေမုံဆိုးဖို့ရွတ်တော်ကြီးကပတ်စံနဲ့ပေါက်ယူသွားတယ်မဟုတ်လား။ညီကငါ့ကိုဒီလောက်အထင်မသေးပါနဲ့အေး။မရှင်ဟာမရှင်။ဒီကမယ်မြစ်ကမယ်မြစ်တည်ရဲ့လား။မျက်နှာကိုတေးတေးချာချာကြည့်ထား။မိမိမျက်နှာကိုလက်ညှိုးနဲ့ထိုး၍ခက်ကြွားကြွားပြောလေသည်။အေးတော်မျက်စိတောက်ထောက်ကြည့်ရသေးတာပေါ့။အထက်ပါစကားတို့ကမိမ့်မရွယ်ရွယ်နှစ်ယောက်ပြောနေကြသောစကားများဖြစ်သည်မင်းစကားတို့မှာလင်းရေးသားရေးယောက်ျားမိန်းမချစ်ကြရေးများဖြစ်ပုံရသည်တို့ရရင်ထိုစကားတို့ကိုကျွန်ုပ်ကြားရသောအခါသူတို့လင်းရေးသားရေးချစ်ကြရေးတို့ကိုအပထား၍ကျွန်ုပ်၌တွေးတောစရာတစ်ခုပေါ်လာလေသည်ထိုပေါ်လာချက်ကလောက၌ပတ်စံမျက်နှာကြီးသည်ဆိုသည်မှာအမှန်ပင်ဖြစ်သည်ညီတို့ပင်အပေါ်ယံကဟန်လို့၍ပြောကြတော်လဲကျေးငွေပတ်စံကိုလူတိုင်းချစ်ခင်ကြည်ညိုလိုချင်ကြသည်သာဤ။ကောင်းပြီအဘဲကြောင့်ချစ်ခင်ကြည်ညိုလိုချင်ကြသည်။အဖြေထွက်လာပုံကကျေးငွေရခြင်းမှာကောင်းသောရခြင်းမကောင်းသောရခြင်းဟူ၍အကျန်းအားဖြင့်နှစ်မျိုးရှိသည်။အချို့မှာမိမိ၏ကံဉဏ်ဝိရိယဖြင့်ကောင်းရာကောင်းကြောင်းရှာဖွေ၍ရသည်။အချို့ကခိုးတိုက်လိမ်ဆသောမကောင်းမှုဖြင့်ရသည်အခြားတနည်းလဲရှိတန်ရသည်အချို့မှာအချောင်ရတတ်ကြသည်ဥပမာကောက်ရခြင်းထီပေါက်ခြင်းအငွေရခြင်းစသည်တို့တည်းဤအချောင်ရသည်ဆိုသည်မှာလဲဗုဒ္ဓဘာသာအယူအယရှေးကံဟောင်းနှင့်ဆက်နေသည်ဤတွင်အကျေပြရန်မလိုဤသို့ရာနီးမျိုးမျိုးရှိရာတွင်ယခုကျွန်ုပ်ရေးလိုသောကိစ္စ၌ရေပူရအားဖြင့်ရာရိုးရစဉ်ဖြစ်သောမိမိတို့ကံဉဏ်ဝိရိယဖြင့်ရင်း၍ရာချင်းကိုအဓိကထား၍ရေးလိုသည်အတိတ်ကိုဆွဲ၍ငွေမျက်နှာကြီးပုံကျွန်ုပ်တို့သည်ကျင်းငွေပတ်စံကိုအလကားအကြောင်းမဲ့ရကြသည်မဟုတ်ကုန်ဉာဏ်ပညာရှိခြင်းအမျောအမြင်ရှိခြင်းလုံလဝိရိယရှိခြင်းဒီကြီးမှန်ကန်ခြင်းတို့ဖြင့်ရင်းနှီးပြုလုပ်ပြီးမှပတ်စံခြင်းငွေကိုရလေသည်အချုပ်ကကံဉဏ်ဝိရိယတည်းဟူသောအကြောင်းတို့ကြောင့်ပတ်စံလေးဟူသောအကျိုးဖြစ်လာရသည်ကံဉဏ်ဝိရိယကိုကျွန်ုပ်တို့နှင့်လိုကြည်ညိုကြသည်တို့ကြောင့်လည်းဤတို့၏အကျိုးကိုစားဖြစ်သောပတ်စံခြင်းငွေကိုကျွန်ုပ်တို့လိုက်၍နှင့်လိုကြည်ညိုခြင်းဖြစ်သည်ဥပမာဤနီသောကုံစီကိုဤနီသောကာလဒေသ၌ရောင်းရသောမျက်စွန်းရာဤဟုဉာဏ်ဖြင့်စဉ်းစားခြင်းချိန်မျောစား၍မပြင်းမရိစူးစမ်းရောင်းဝယ်သို့ရောင်းဝယ်ရ၌လည်းလိမ်လည်ကောက်ကျစ်မရှိရိုသားဖြောင့်မှန်စွာပြုမူရောင်းဝယ်၏ထိုအခါအမျက်ပတ်စံခြင်းငွေများစွာရရှိလျာထိုသူ၏ကံဉာဏ်ဝိရိယဖြောင့်မှန်ခြင်းတို့ကိုထိုပတ်စံခြင်းငွေပေါ်၌တင်စား၍ချစ်ခင်ကြည်ညိုနှစ်လိုခြင်းဖြစ်ကြလေသည်ထိုမှတစ်ပါးလည်းသူတစ်ပါးတို့ကိုနှစ်သက်ရန်အလိုကြရန်အကျိုးရှိရန်ပြုလုပ်ဆောင်ရွက်ပေးသဖြင့်လည်းပတ်စံခြင်းငွေကိုရနိုင်၏ဥပမာစာမိသည်ဒေါ်မိုးအားထင်းခွဲပေးသဖြင့်ဒေါ်မိုးကပတ်စံတမတ်ပေးလေသည်ဆေးဆရာသည်ယောဂပြောက်အောင်တပင်သည်သည်ကြည်ရှင်ပြော်မြူအောင်အထယ်ဝက်သည်သည်အထယ်ဝေးရအောင်တရေစားသည်သည်အစာပြေအောင်စာအုပ်သည်သည်ဖတ်သူတို့တနည်းနည်းအကျိုးရှိအောင်အနှိပ်သည်သည်အညောင်းပြေအောင်ဘိန်းရှင်သည်ဘိန်းစားတို့အလိုပြည့်အောင်စသည်ဖြင့်ပြုလုပ်ဆောင်ရွက်ပေးကြသောကြောင့်ပတ်စံခြင်းငွေရကြကုန်သည်ထို့သို့သူတစ်ပါးနှင့်လိုကြည်ညိုနှစ်သက်အောင်ပြုလုပ်ပေးခဲ့သည်ဖြင့်ထို့သို့ရခဲ့သောပတ်စံရှင်ကိုလူတို့ကနှင့်လိုကြည်ညိုနှစ်သက်ကြခြင်းဖြစ်သည်ဤကဲ့သို့အားဖြင့်ကံဉဏ်ဝိရိယဖြောင့်မှန်ခြင်းသ
ตัวบ้าโร่เนื้อโลเวจูชีเวโรโกสังเวชินจีฮูโดก้าวมโนอีโกซาพีโตปัสสันจิงเวโกจโนโตชิมอนเนตจิโนโลจินจาจินพีตีอีกาเตโกสวยเวงวิมินาจีบงดีนากาโกสวยเวงวิมินาจีบงยากะบงเตโกสวยเวงวิมินาจีดีพีนาลูโรอีจูโกสังไนเดพีนากาโกสวยเวงวิมินาจีดีดี จริงเวชิตุมาลอยากูปีเสนาโดตะกูตัดดีสินีลีดีอีชัดเรื่องก้าวโนยาจินมาก้าวโนยาจินโนกูมาจีโรบีเช่นในต้องสวยในโดตะกูตัดดีกูตาจีโรดีทงเวชิมามิมิโลเอ็นสนาอเมียวเมียวกูพี่ในดีอเปียนรูอเมียวเมียวโรอีสนาอเมียวเมียวกูเลพี่ในลีดีทำไมกันในตัวกูทำไมจุยในดีเอาไว้สาโลตัวกูไปในดี ป่วยจีโรตัวกูป่วยเปียในดีกงสีตัวโรตัวกูยิ้มไปในดีสาดีเพียตัวบ้าโรนึกตะป่วยจูชีป่วยโรกูสาวในเลยดีพูมาตะบ้าเลยตัวบ้าโรอีจูเปียอังเปียสีเตจียงพิวในเดพีตัวบ้าโรอีเจ้ายุ่งจริงอยู่เด็กขยันจริงกูเลยขยันเลยดีดีจริงชอบยาดอจริงเวียจริงมาแกเนียนวิริยาพิมพ์จริง ตัวเจ้าโจโกสังเวชินูจังยาดีตัวเจ้าก้าวมโนอีกูซาพีพีปัสสันจิงเวโกลูโรนิตะจิโนโลจินจ้ากงดีอีกาเตโกสวยเวียนหาจีบงโกปยาดีมะก้าวมูพีนยาจิงโกลูโรเกยจ้ากงดีช่างยาดีโกโกสวนเนียรำหอบบาบูหูคันหนึ่งเปียวจ้าตุเลสีดี ถ้ารอการกู้ตัวก้าวหน้ากูหูแต่ยาแต่เพียเจนนี่ชิมมันจะดูแลสิดีเนี่ยเจ้าเวอาเพียลูโรอีโลเอ็นสันนารูโกเพียไหนดีเนี่ยตั้งมือโจชิมูโรโกสาวไหนดีอีตัวอาเพียนากะโกสวยเวียนหาจีเจนพีดีสากับยาเกตัวเมมี่ขามยามาทูมยาตังโกเอียจีโตปัสสันเชนฮูรูจิเลกะลุมาลุนไนบามลาหูด้วยปูมีดี ส่งสัญจรเวทีอาดีกาเมมี่มาเสลี่ยสังเกติกันยาวยาดูพิธีมีบ้ามีอะไรเสียใจมาจามีเป็นทัวร์ยักษ์ก้ากาลาตากังโซเบมาข้าวมังสาตทางทางเนตเต้าซามุเยตสีมอโตกาเนตเตวีวีเนลีดีเมมี่เนสกับพี่พ่อตั้งเงี้ยไม่มาพิวมาเลยปูดงลงจีเลเลเนสวยจูซาและก้าวซาเสียเนดีกูตุยอาดี แม่มีอีมีบ้ามีอะไรมีมีโรงงานนี่ดอจะแท้เองเคลียกูไปเวียอยู่ไรตีหูใจยาดีพี่อาเมมีเคลียไปอาชีโรเมทมาเย่เฮ้ป้าตัวบีเย่แม่มีอีตั้งเงี้ยไม่มาพิวเนตุยสกัสเปียวใจยาฮิโรอุเย่จะมากะโจสังไปไรตาบ้าอพูจิกะปัสสันติฉันดารา พี่รอเลยที่มาพูดจีน้องเนียเองลงทรงตรงเนี่ยไปตัวเตยแม่ไม่พูดจีบอกฉันจะมาตั้งเงี้ยจริงก้าวซาอังลงไปไล่ตาบอกอุเยหูยิ่งใส่พี่อาจะสู้ที่อาจะเล่ากูตัวยาดีปงเพี้ยเสียอาจจะแต่งสวาเปลี่ยเลยดีจะนกกาเลยเองตัวหาหัวโตโตไปพูดจีนี่มีเตยก้าวมาไปหูด้วยมีดีฮะจะน้องเงี้ยจีเฉยบีตัวโตเนียง ดีรีย์ยังไม่ท้าบ้านเนี่ยตีรอบาพิเศษเลยก็มาเคลียร์ชั้นลายออกมาหูละมูโซมาพิจารณาเยเลยมูโซพูอัตจีจุดจับยี่ทูจีอายุโซจีรังปัสสันตะกูเนี่ยตมีเหล่ายี่เหล่ายูโชกูยาดีระอายุเก้ายูเก้าปัสสันสีมูโซมาเคลียร์เมมี่หาใจดาวูกังเข้าอยู่ไหนเนี่ยบาพิเศษเลยเมมี่จูรีเวหูวันยังมีดี ฮะมูดีดากูดูเรื่องโน้ตเรียนพิจารณาเฉยบีตัวอย่างเรื่องปัตมาเฮียกูอยากคู่มูดีดากูดูกะเชื่อมาเชื่อในบ้านมลาหูจโน้ตเรียนมีดีจโน้ตมาส่งเพียงในแต่โจเซียมีกะเจ้าจูบอยู่ส่งเพียงไปรอมูจาวาหูต้องมาลายาดีหูโลเสียจีอุปโภคใจเงินเงินหน้าสูเรวัตถุดูบีบาบีเอ็มบ้าเชนเนม่าเต็นเซตุจะมาเอมีพิบาร์เร่เต็นเซตมีอัตเตอร์ดูโกตียาอังสับสคริปต์ลูกตัวบ่าวน้อ